ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈຕາກໍຈະວາງແນວທາງຂອງລາວພັດທະນາ ຈະເປັນຂອງມື້ແລງນີ້ຄ່ະ ວັນທີ 14 ເນາະ ເປັນວັນອັງຄານ. ເຫັນຢູ່ນີ້ປະຫວັດຂອງລຸງຊົງເປັນມື້ຄືນນີ້ເດີພີ່ນ້ອງ. ເອົາ ເອັຟຊີລຸງຊົງໃຜໄດ້ດີໃຈນຳເນາະຄ່ະ. ອັນມີໃຜໄດ້ໃຜຕາມ 68 66 ສາມຕົວບົນ 28 ລ່າງຂອງເພິ່ນເຂົ້າໄປ ວິ່ງຮູດກໍກອດຄໍກັນມາເດີຄ່ະພີ່ນ້ອງ ລຸງຊົງກອດຄໍກັນມາເນາະຄ່ະ ສອງງວດ ສອງຕົວມາໜຶ່ງຕົວຂອງລຸງຊົງກະຍັງບໍ່ທັນຫຼຸດເດີພີ່ນ້ອງ ຖືວ່າຍັງເດີນດີຢູ່ເນາະຄ່ະ. ສອງງວດເພິ່ນກໍມາເຖິງສອງງວດຢູ່ເດັ່ນຂອງເພິ່ນ ຫຼຸດສອງໂຕ ຫຼຸດສອງຕົວຄ່ະ ງວດໜຶ່ງ ສອງງວດມາງວດໜຶ່ງ. ໃຜຈະຕາມຕໍ່ມື້ແລງ ຕຽມແຄປໜ້າຈໍຄ່ະ ກັບລຸງຊົງລາວພັດທະນາ. ມື້ແລງນີ້ເດັ່ນເພິ່ນໃຫ້ມາ 9 ກັບ 2 ບົນລ່າງເດີຄ່ະ 9 ກັບ 2 ບົນລ່າງ. ສອງໂຕຂອງລຸງຊົງ ສອງໂຕຫົກຫາງຄ່ະ 59 79 49 52 72 42. ສາມໂຕສອງຫາງຄ່ະ 659 7179 ຄ່ະ 179 ສອງຫາງ ເດັ່ນທໍ່ກັນຄ່ະ ວິ່ງຮູດບົນລ່າງ 9 ກັບ 2. ເພິ່ນເນັ້ນສີ່ຫາງຄ່ະ ສອງໂຕ 59 ກັບ 79 52 72. ສາມໂຕເນັ້ນເຖິງສອງຫາງຄ່ະ 659 179. ເອົາ ໃຜຈະຕາມຕໍ່ກັບລຸງຊົງກໍແຄປໜ້າຈໍເນາະຄ່ະ ຈະຕາມຕໍ່ກັບລຸງຊົງແຄປໜ້າຈໍ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ຮັບຊົມຮັບຟັງເປັນພຽງແນວທາງເດີຄ່ະ ມີເຂົ້າມີຫຼຸດ. ຄລິບນີ້ຈະມີຫ້າຊຽນດັງຄ່ະ ມື້ນີ້ຫ້າຊຽນດັງ ເພາະບ່າວໄທບ້ານເພິ່ນໃຫ້ມາທັນແລ້ວຄ່ະ. ເປັນຂອງມື້ວານນີ້ບ່າວໄທບ້ານບໍ່ໄດ້ລົງ ເພິ່ນໃຫ້ບໍ່ທັນເນາະພີ່ນ້ອງ ເຈຕາອັດຄລິບລົງໄປກ່ອນ. ຈະມີລຸງຊົງຄ່ະ ມາດາມຄຳນວນ ອ.ປອຍເປດ ດາດາພາລວຍ ແລ້ວກະບ່າວໄທບ້ານຄ່ະ. ມີຫ້າຊຽນດັງເດີຄ່ະພີ່ນ້ອງ ຫ້າຊຽນດັງ. ໃຜຈະຕາມຕໍ່ກໍຕຽມແຄປໜ້າຈໍ. ໄປຕໍ່ຄ່ະ ໄປຕໍ່ ເປັນຂອງໃຜ ຫ້າຊຽນດັງ ອ່ານຊື່ໄປແລ້ວພີ່ນ້ອງ. ແຄປໜ້າຈໍ ແລ້ວໄປຕໍ່ກັບມາດາມຄຳນວນຄ່ະ. ກາບຂອບບຸນຂອບຄຸນລຸງຊົງຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາດ້ວຍດີສະເໝີມາເນາະຄ່ະ. ບໍ່ມີແນວທາງກໍບໍ່ມີຊ່ອງເນາະ. ກາບຂອບບຸນຂອບຄຸນຫຼາຍໆຄ່ະ ທຸກຊຽນເລີຍຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ. ມາດາມຄຳນວນຄ່ະ ເປັນຈັ່ງໃດແດ່ມາດາມເຈົ້າ ຄົນສວຍລວຍນ້ຳໃຈ ມື້ຄືນນີ້ຫຼຸດໄປ. ເຈຕາເປັນກຳລັງແຮງໃຈໃຫ້ເດີຄ່ະ ແລ້ວກໍເອັຟຊີທຸກທ່ານ ເອັຟຊີຂອງມາດາມຄຳນວນເພິ່ນລົ້ນຫຼາມຢູ່ແລ້ວເນາະພີ່ນ້ອງ. ຂໍໂທດຂໍອະໄພແທນເພິ່ນເນາະຄ່ະ ສອງງວດຕິດຂອງມາດາມຄຳນວນຫຼຸດແລ້ວຫຼຸດເລີຍ ຫຼຸດສອງງວດຕິດຄ່ະ ມາດາມຄຳນວນຄົນສວຍລວຍນ້ຳໃຈ. ອ້າວ ມາດາມເອີຍ ຄົນສວຍວ່າຈັ່ງໃດເນາະ ມື້ແລງວັນທີ 14 ໃຜຈະຕໍ່ກັບມາດາມຄຳນວນມື້ແລງ ແຄປໜ້າຈໍໄວ້ເດີຄ່ະ ຕຽມແຄປໜ້າຈໍໄວ້ ແນວທາງໃໝ່ຂອງເພິ່ນ ມື້ໃໝ່ວັນໃໝ່ແລ້ວ ໄປຕໍ່ກັນເນາະຄ່ະ ກັບມາດາມຄຳນວນ ຄົນສວຍລວຍນ້ຳໃຈ. ມາຕໍ່ຄ່ະ ເດັ່ນເພິ່ນໃຫ້ມາ 2 ກັບ 4 ສອງໂຕສີ່ຫາງຄ່ະ 29 49 20 40 ເບິ້ນ 22 ກັບ 44. ສາມໂຕສີ່ຫາງເດີຄ່ະ ຂອງມາດາມ 249 240 224 244 ຄ່ະ. ເດັ່ນເພິ່ນລອງ 2 ເດັ່ນ 4 ເນັ້ນ 49 ກັບ 40 ຄ່ະ. ສາມຕົວເນັ້ນສອງຫາງຄ່ະ 249 240 ເພິ່ນວົງກົມໃຫ້ສາມໂຕສອງຫາງເດີຄ່ະ ຂອງມາດາມຄຳນວນ ຄົນສວຍລວຍນ້ຳໃຈ. ເຮົາມາຕາມຕໍ່ກັນມື້ແລງ ແຄປໜ້າຈໍຄ່ະ ແຄປໜ້າຈໍໄວ້ ໃຜຈະໄປຕໍ່ກັບມາດາມຄຳນວນເນາະຄ່ະ. ກາບຂອບບຸນຂອບຄຸນມາດາມຄຳນວນຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ມາວາງທາງຊ່ອງຂອງເຈຕາດ້ວຍດີສະເໝີມາຄ່ະ. ກາບຂອບບຸນຂອບຄຸນຫຼາຍໆ. ໄປຕໍ່ຄ່ະ ແຄປໜ້າຈໍແລ້ວໄປຕໍ່ເນາະ ເປັນຂອງດາດາພາລວຍຄ່ະພີ່ນ້ອງ. ດາດາພາລວຍ ຄົນສວຍໃນຊ່ອງ ມາແລ້ວຄ່ະ. ແນວທາງໃໝ່ຂອງເພິ່ນມື້ນີ້ ລາວອອກປຸບໃຫ້ມາປັບເດີ້ຄ່ະ ໃຫ້ມາເລັວຄືກັນ ດາດາພາລວຍ ຄົນສວຍໃນຊ່ອງ ໄດ້ຍິນຂ່າວວ່າເພິ່ນໄປທ່ຽວທາງໄກຢູ່ຕົວະຄ່ະ ເພິ່ນໄປທ່ຽວທາງໄກຢູ່ວ່າຊັ້ນ ຊ່ວງນີ້ ວ່າຈະຊວນມາດາມຄຳນວນໄປທ່ຽວບ້ານດາດາພາລວຍ ເພິ່ນໄປທ່ຽວທາງໄກຢູ່ຕົວະວ່າຊັ້ນ ລໍເພິ່ນກັບມາຈັ່ງຈະໄປຢ້ຽມໄປຢາມເພິ່ນເນາະ ດາດາພາລວຍຄົນສວຍ ດາດາພາລວຍຄົນສວຍໃນຊ່ອງຄ່ະ ຫຼຸດໄປເນາະພີ່ນ້ອງ ມື້ຄືນນີ້ 866 ຂໍໂທດຂໍອະໄພ ວັນທີ 10 ເພິ່ນເຂົ້າໄປ 7 ຢູ່ຄ່ະ 7 ໜຶ່ງຕົວເນາະ ຫຼຸດສອງໂຕສອງງວດແລ້ວເດີ້ພີ່ນ້ອງ ເອົາ ຄົນສວຍໃນຊ່ອງວ່າຈັ່ງໃດມື້ແລງ ວັນທີ 14 ນີ້ວ່າຈັ່ງໃດ ຕຽມແຄປໜ້າຈໍເດີ້ຄ່ະ FC ຂອງດາດາພາລວຍຄົນສວຍໃນຊ່ອງ ຕຽມແຄປໜ້າຈໍໄວ້ ໃຜຈະໄປຕໍ່ກັບເພິ່ນແກ້ມືມື້ແລງຕົວະພີ່ນ້ອງ ລາວພັດທະນາດຽວນີ້ໄດ້ແກ້ມືເລັວ ຈັນເຖິງສຸກເນາະຄ່ະ ອອກທຸກວັນເນາະ ເດັ່ນຄ່ະ ເພິ່ນໃຫ້ມາ 6 ກັບ 7 ສອງໂຕສີ່ຫາງ ເພາະວ່າເພິ່ນກັບໃຫ້ພ້ອມເນາະພີ່ນ້ອງ ສອງຫາງຄ່ະເພິ່ນໃຫ້ 67 ກັບ 32 ເນາະ 67 76 32 23 ງວດນີ້ເພິ່ນສາມໂຕໃຫ້ສອງງວດເດີ້ພີ່ນ້ອງ 267 176 ສອງຫາງຄ່ະ ສາມໂຕ ສີ່ໂຕໜຶ່ງຫາງເໝືອນເດີມ 32 76 ຄ່ະ 32 76 ເນັ້ນເດັ່ນທໍ່ກັນເດີ້ຄ່ະ ເນັ້ນ 67 ກັບ 32 ຄ່ະ ສາມໂຕເນັ້ນທັງສອງຫາງ 67 267 176 ສີ່ໂຕຄ່ະ ຊອບກະຈັດ ຂັດກະຜ່ານໄປເນາະ FC ດາດາພາລວຍຄົນສວຍໃນຊ່ອງ ແຄປໜ້າຈໍຄ່ະ ແຄປໜ້າຈໍໄວ້ໄປລຸ້ນກັນໃໝ່ກັບດາດາພາລວຍເນາະຄ່ະ ກາບຂອບບຸນຂອບຄຸນດາດາພາລວຍຫຼາຍໆ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະຄ່ະ ກາບຂອບພະຄຸນເປັນຢ່າງສູງ ເອົາໄປຕໍ່ຄ່ະ ຄລິບນີ້ຫາຊຽນດັງຄ່ະພີ່ນ້ອງ ອ່ານຊື່ໄປແລ້ວເນາະ ອັນນີ້ຈະເປັນປະຫວັດວັນທີ 10 ເດີ້ຄ່ະ ຂອງບ່າວໄທບ້ານ ວັນທີ 13 ເຈຕາບໍ່ໄດ້ລົງໃຫ້ເພິ່ນ ເຈຕາບໍ່ໄດ້ລົງຂອງເພິ່ນກະເຂົ້າໄປຢູ່ເນາະ ປົກກະຕິກະສອງງວດຕິດເນາະຄ່ະ ໄອ້ເຈຕາໃຫ້ເບິ່ງປະຫວັດນີ້ ເພິ່ນມີງວດດຽວເພິ່ນກະເຂົ້າໄປຢູ່ຄ່ະ ວັນທີ 10 ທີ່ຜ່ານມາ ວັນທີ 13 ເຈຕາບໍ່ມີປະຫວັດໃຫ້ເບິ່ງ ມາຕໍ່ວັນທີ 14 ຄ່ະ ມື້ນີ້ມື້ແລງບ່າວໄທບ້ານ ບ່າວໄທບ້ານວັນທີ 14 ລາວພັດທະນາເດັ່ນເພິ່ນໃຫ້ມາ 5 ກັບ 7 ສອງໂຕຫົກຫາງຄ່ະ 54 74 53 73 52 72 ເບິ້ນ 55 ກັບ 77 ຄ່ະ ຊຸດເດັ່ນຂອງເພິ່ນມີສາມຫາງເດີ້ພີ່ນ້ອງ ເພິ່ນມີຊຸດເດັ່ນພ້ອມ ຊຸດເດັ່ນ 7 ກັບ 5 75 70 50 ເລກເດັ່ນເພິ່ນສີ່ໂຕ ຫ້າໂຕຄືເກົ່າຄ່ະ 3 4 5 6 7 3 4 5 6 7 ເລກເດັ່ນຂອງບ່າວໄທບ້ານເດີ້ຄ່ະ FC ເດັ່ນ 7 ກັບ 5 ທໍ່ກັນຄ່ະ ເນັ້ນສອງໂຕສອງຫາງຄ່ະ 57 ກັບ 74 ຊຸດເດັ່ນກະເນັ້ນວົງກົມໃຫ້ໝົດເລີຍ ເຈຕາ 75 70 50 ຄ່ະ ເພິ່ນມີຊຸດເດັ່ນ ແລ້ວກະມີເລກເດັ່ນ ເລກເດັ່ນກະຄືຫ້າໂຕຂອງເພິ່ນເນາະ 3 7 5 6 7 3 4 5 6 7 ຄ່ະ ເອົາ ບ່າວໄທບ້ານໃຜຈະຕາມຕໍ່ແຄປໜ້າຈໍຄ່ະ ແຄປໜ້າຈໍແລ້ວໄດ້ໄປຕໍ່ເນາະ ກາບຂອບບຸນຂອບຄຸນບ່າວໄທບ້ານຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ກາບຂອບພະຄຸນເປັນຢ່າງສູງເນາະ ໄປຕໍ່ຄ່ະ ໄປຕໍ່ກັບ ອ.ປອຍເປດ ອ.ປອຍເປດ ເຈົ້າເປັນຈັ່ງໃດ? ຂໍໂທດຂໍອະໄພ FC ແທນ ອ.ປອຍເປດ ຄ່ະ ແນວທາງຂອງເພິ່ນບໍ່ເດີນບໍ່ເຂົ້າບໍ່ມາເນາະ ກາບຂໍໂທດຂໍອະໄພແທນເພິ່ນ 866 ຂອງມື້ຄືນນີ້ 28 ລ່າງ ຫຼຸດໄປຄ່ະ ຂອງ ອ.ປອຍເປດ ຫຼຸດສອງງວດຕິດແລ້ວເດີ້ ອ.ປອຍເປດ ເຈົ້າວ່າຈັ່ງໃດ? ເປັນມື້ແລງວັນທີ 14 ຄ່ະ ເປັນວັນອັງຄານ ພີ່ນ້ອງໃຜຈະຕາມຕໍ່ກັບ ອ.ປອຍເປດ ກໍຕຽມແຄປໜ້າຈໍເນາະຄ່ະ ແຄປໜ້າຈໍ ເພິ່ນໃຫ້ມາໜ້ອຍໆແຂນໆເດີ້ພີ່ນ້ອງ ງວດນີ້ ສາມໂຕບໍ່ມີ ເບິ້ນບໍ່ມາ ສອງຫາງຢ່າງດຽວ ສອງໂຕຢ່າງດຽວ ສອງໂຕຢ່າງດຽວ ສີ່ຫາງຄ່ະ ຂອງ ອ.ປອຍເປດ. ໂອ້ຍ ເຈຕາກໍເວົ້າຜິດເວົ້າຖືກເນາະ. ເດັ່ນສາມໂຕດຽວຄ່ະ ສອງໂຕສີ່ຫາງ 32 34 37 39 ສີ່ຫາງສອງໂຕຂອງ ອ.ປອຍເປດ ເດັ່ນສາມໂຕດຽວ ເນັ້ນຫາງດຽວ 34 ຄ່ະ ອ.ປອຍເປດ. ໃຜຈະຕາມຕໍ່ກັບ ອ.ປອຍເປດ ແຄປໜ້າຈໍຄ່ະ ຕໍ່ມື້ແລງເນາະພີ່ນ້ອງ ຕໍ່ມື້ແລງແກ້ມືໃໝ່. ເພິ່ນໃຫ້ມາສີ່ຫາງ ສອງໂຕ ບໍ່ມີເບິ້ນ ບໍ່ມີສາມໂຕຄ່ະພີ່ນ້ອງ. ແຂນໆ ເນັ້ນໆ ຊອບກໍຈັດເນາະ ແຄປໜ້າຈໍຄ່ະ. ກາບຂອບບຸນຂອບຄຸນ ອ.ປອຍເປດ ຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ກາບຂອບພະຄຸນເປັນຢ່າງສູງຄ່ະ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ມື້ແລງ 2 ທຸ່ມເຄິ່ງຄ່ະ. ມື້ນີ້ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ ເດີນທາງໄປໃສກໍຂໍໃຫ້ປອດໄພຄ່ະ. ເດີນທາງໄປຂໍໃຫ້ມີໂຊກ ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ ຄລິບນີ້ກໍສະຫວັດດີຄ່ະ.